ຫຼັງປິດລະດູການ, ມີສິນລະປິນຂໍຍຸຕິບົດບາດບົນເວທີສຽງວິຫົກ. ຍຸຕິບົດບາດເພາະເຫດຜົນໃດ? ເປັນຫຍັງຈັ່ງບໍ່ໄປຕໍ່? ສະຫວັດດີຄ່ະ ພີ່ນ້ອງສູ່ຄູ່ສູ່ຄົນ FC ແຟນຄລັບໝໍລຳສຽງວິຫົກທີ່ຮັກທຸກທ່ານ. ມື້ນີ້ມາທັກທາຍກັນກັບການອັບເດດຂ່າວຂອງທາງວົງໝໍລຳສຽງວິຫົກກັນຈັກໜ້ອຍຄ່ະ. ຫຼັງຈາກປິດລະດູການ, ມີສິນລະປິນຫຼາຍທ່ານຄືກັນນະຄະ ຂໍຍຸຕິບົດບາດບົນເວທີໝໍລຳສຽງວິຫົກ. ມີໃຜແດ່? ພີ່ນ້ອງ FC ແຟນຄລັບຫຼາຍທ່ານກໍຄົງຊິຮັບຊາບແລ້ວ. ແອດກໍເປັນອີກຊ່ອງທາງໜຶ່ງທີ່ຊິມາແຈ້ງໃຫ້ແຟນຄລັບທີ່ຍັງບໍ່ທັນໄດ້ຮັບຊາບ ໄດ້ຊາບກັນຄ່ະ. ສິນລະປິນທີ່ຂໍຍຸຕິບົດບາດບົນເວທີສຽງວິຫົກ ມີທັງໝົດຫ້າຄົນຄ່ະ. ມີໃຜແດ່? ພີ່ນ້ອງກໍຢາກຮູ້ແມ່ນບໍ່ຄະ? ໜຶ່ງ ແມ່ປານດຳ ຄຳຄູນ ສິນລະປິນຄຸນນະພາບ ເປັນເຖິງແມ່ຄູໄດ້ ນັ້ນລະຄ່ະພີ່ນ້ອງຄະ ເປັນໜ້າເສຍດາຍຢູ່ຄືກັນ ແຕ່ເພິ່ນກໍມີເຫດມີຜົນຂອງເພິ່ນເນາະ. ຕໍ່ມາກໍຄືນ້ອງໝູຢອງ ຈິລາພອນຄ່ະ ແລະກໍນ້ອງກ້ອນເມກ ນະລຶພົນ ພະເອກແມັກ ນະວະພົນ ລວມເຖິງພະເອກແຊັກ ກຣຽງໄກນະຄະພີ່ນ້ອງ, ລວມທັງໝົດກໍຫ້າຄົນນັ້ນລະຄ່ະ. ມາຟັງເຫດຜົນກັນຄ່ະວ່າ ເປັນຫຍັງຈັ່ງໄດ້ລົງຈາກວົງໝໍລຳສຽງວິຫົກ. FC ຫຼາຍໆທ່ານຮູ້ສຶກໃຈຫາຍຄືກັນ ໄດ້ຊາບຂ່າວນີ້ວ່າ ສິນລະປິນຜູ້ນີ້ຜູ້ນີ້ລົງຈາກເວທີສຽງວິຫົກໃນລະດູການນີ້. ຈິງໆແລ້ວ ສິນລະປິນທຸກຄົນມີໂອກາດທີ່ຊິປ່ຽນວົງ ຍ້າຍວົງກັນເບິດນັ້ນລະຄ່ະພີ່ນ້ອງຄະ ທຸກໆການປິດລະດູການ. ເລື່ອງນີ້ເປັນເລື່ອງທຳມະດາເນາະພີ່ນ້ອງ, ຄັນຊິວ່າໄປແລ້ວ ເກົ່າໄປໃໝ່ມາ ເປັນເລື່ອງປົກກະຕິເນາະຄ່ະ. ແຕ່ FC ແຟນຄລັບ ຄຸ້ນໜ້າຄຸ້ນຕາໃນເວທີນີ້ ກໍຍັງຢາກເຫັນຢູ່ເວທີນີ້ ປະມານນີ້ເນາະຄ່ະ. ແຕ່ສິນລະປິນກໍຢາກໄປຫາປະສົບການໄປເລື້ອຍໆ ຈາກວົງນີ້ໄປສູ່ວົງນັ້ນໄປເລື້ອຍໆ. ອັນນີ້ກໍເປັນເຫດຜົນຂອງຕົວສິນລະປິນນັ້ນໆ ແມ່ນບໍ່ຄະ? ບາງຄົນກໍມີເຫດຜົນສ່ວນຕົວຫຼາຍປະການນັ້ນລະຄ່ະພີ່ນ້ອງຄະ. ຍົກຕົວຢ່າງເຊັ່ນ ຢ່າງແມ່ປານດຳ ຄຳຄູນເນາະຄະ, ເພິ່ນລົງໄປ ເພາະເພິ່ນເປັນຫ່ວງລູກສາວກະແມ່ນ ເພາະວ່ານ້ອງປຣິມ ທັນຍາພອນເນຍ ລູກສາວຂອງແມ່ປານດຳ ຄຳຄູນ ເປັນທີ່ຮັບຊາບກັນດີ, ເພິ່ນລົງຈາກວົງໝໍລຳສຽງວິຫົກໄປກ່ອນໜ້ານີ້ແລ້ວ ໄປຢູ່ທີ່ສຽງສະກິດໃຈ ແມ່ນບໍ່ຄະ? ໃນລະດູການທີ່ຜ່ານມານີ້ລະນະຄະ. ແມ່ປານດຳເອງ ເພິ່ນຢູ່ຫ່າງກັນກັບລູກສາວ ເພິ່ນກໍຢາກໄປຢູ່ນຳກັນເນາະພີ່ນ້ອງ, ຢາກໄປດູແລເທກແຄ ແລ້ວກໍໄປເປັນແມ່ພະຍາຂອງວົງສຽງສະກິດໃຈນັ້ນລະ. ຕາມທີ່ໄດ້ເຫັນຂ່າວແມ່ນບໍ່ພີ່ນ້ອງ? ຕາມທີ່ເຮົາໄດ້ຕິດຕາມ ທາງສຽງສະກິດໃຈກໍບອກວ່າຂາດແມ່ພະຍາ, ທາງພໍ່ຈາ ນົກ ພົງສະກອນ ກໍເລີຍວ່າ ບໍ່ເປັນຫຍັງ ເອົາແມ່ປານດຳໄປເປັນແມ່ພະຍາກໍໄດ້. ເພິ່ນກໍເລີຍປະມານນັ້ນລະພີ່ນ້ອງ ແລະແມ່ປານດຳເພິ່ນກໍໄດ້ໄປຢູ່ກັບນ້ອງປຣິມ ເພາະນ້ອງປຣິມກໍສັງກັດຢູ່ສຽງສະກິດໃຈເນາະຄ່ະ. ອັນນີ້ຄືເຫດຜົນຂອງເພິ່ນເນາະ. ສ່ວນນ້ອງໝູຢອງ ຈິລາພອນເນາະຄ່ະ ບັນຫາສຸຂະພາບຄ່ະພີ່ນ້ອງຄະ. ນ້ອງກໍຢູ່ກັບສຽງວິຫົກມາຫຼາຍປີພໍສົມຄວນ, ການພັກຜ່ອນໜ້ອຍ, ງານຫຼາຍ, ສຽງວິຫົກນີ້ຄິວງານຫຼາຍນະຄະ. ສ່ວນແມັກ ນະວະພົນ ເພິ່ນຢາກເປັນໝໍລຳລອງເບິ່ງ, ອັນນີ້ພໍ່ຈາ ນົກ ພົງສະກອນ ເພິ່ນເວົ້າມາເນາະຄ່ະ. ແມັກ ນະວະພົນ ຢາກເປັນໝໍລຳລອງເບິ່ງ ກໍມາເດີນສາຍເປັນໝໍລຳ ເປັນນັກຮ້ອງໄປນຳ. ນະຕອນນີ້ກໍໄດ້ສຳຜັດແລ້ວ ເພິ່ນກໍຢາກພັກຜ່ອນຮ່າງກາຍສາກ່ອນ. ເສັ້ນທາງນີ້ໄດ້ສຳຜັດ ໄດ້ເຫັນແລ້ວວ່າເປັນຈັ່ງໃດ ແມ່ນບໍ່ຄະ? ຫຼັງຈາກນີ້ກໍຂໍພັກຮ່າງກາຍສາກ່ອນ, ສ່ວນເພິ່ນຊິໄປຕໍ່ວົງໃດ ກໍຄອຍຕິດຕາມເບິ່ງຄ່ະພີ່ນ້ອງຄະ. ທາງພໍ່ຈາ ນົກ ພົງສະກອນ ເພິ່ນກໍຝາກຝັງກັບ FC ແຟນຄລັບຢູ່ຄືກັນນະຄະ ຖ້າເພິ່ນຊິໄປທາງໃດ. ສ່ວນພະເອກແຊັກ ກຣຽງໄກ ເພິ່ນກໍຊິພັກເພື່ອທີ່ຊິຮຽນຮູ້ວິຊາຕິດຜ້າ, ຖ້າມີໂອກາດ ເພິ່ນກໍອາດຊິໄດ້ກັບມາຮ່ວມງານກັບທາງວົງໝໍລຳສຽງວິຫົກ. ເປັນຕາເສຍດາຍຄືກັນ, ສຽງດີລຳມ່ວນຄືກັນຄ່ະພີ່ນ້ອງ, ກໍລໍຕິດຕາມເບິ່ງນະຄະ. ນ້ອງກ້ອນເມກ ນະລຶພົນ ອັນນີ້ເປັນທີ່ຊັດເຈນຄ່ະວ່າ ນ້ອງຊິໄປຢູ່ກັບຄ້າຍໂຕກຽວມິວສິກຂອງຜູ້ໃຫຍ່ບ້ານຟິນແລນ. ທາງພໍ່ຈາ ນົກ ພົງສະກອນ ເພິ່ນໄດ້ສະໜັບສະໜູນເຕັມທີ່ຢູ່ຄືກັນຄ່ະ. ເພາະວ່ານ້ອງມີຄວາມຝັນຢາກໄປຈະເລີນເຕີບໂຕນັ້ນລະຄ່ະພີ່ນ້ອງຄະ. ບໍ່ແມ່ນວ່າຢູ່ສຽງວິຫົກບໍ່ມີໂອກາດຈະເລີນເຕີບໂຕເດ້, ກໍມີຄືກັນນັ້ນລະຄ່ະ. ແຕ່ວ່າຄົນເຮົາເນາະພີ່ນ້ອງ ຄິດວ່າຢາກຊິໄປລອງເບິ່ງ ໄປລອງເບິ່ງກະອາດຈະດີກໍໄດ້ເນາະຄ່ະເນາະ. ເຮົາກະເບິ່ງກັນໄປວ່າແຕ່ລະຄົນທີ່ເລືອກເສັ້ນທາງຂອງເຈົ້າຂອງ ທີ່ຊິໄປຢູ່ຫັ້ນຢູ່ນີ້ ເຮົາກະເບິ່ງກັນໄປຄ່ະວ່າຊິປະສົບຄວາມສຳເລັດແຄ່ໃດ ເພາະທຸກຄົນກໍມີຝັນເປັນຂອງຕົວເອງຄ່ະ. ທາງພໍ່ຈາ ນົກ ພົງສະກອນ ເພິ່ນກໍເລີຍໄດ້ໂພສອອກມາວ່າຈັ່ງຊີ້ຄ່ະ ພີ່ປານດຳຕ້ອງໄປດູແລນ້ອງປຣິມ ຕ້ອງຢູ່ກັບຄອບຄົວ ມັນເປັນເລື່ອງທີ່ໜ້າຍິນດີ ຕິດຕາມຕໍ່ທີ່ສຽງສະກິດໃຈ ນ້ອງໝູຫຍອງ ພັກສຸຂະພາບໄມ່ຄ່ອຍດີ ຫາກແຂງແຮງແລ້ວ ຢາກກັບມາລຳ ແຟນໆກໍລໍຕິດຕາມຕອນຕໍ່ໄປ. ແມັກ ນະວະພົນ ອ້າຍຢາກລອງເປັນໝໍລຳ ຕອນນີ້ໄດ້ຮຽນຮູ້ແລ້ວກໍໄດ້ຮ້ອງແລ້ວ ອ້າຍເລີຍຂໍພັກ ພັກຮ່າງກາຍໄປດ້ວຍ ຫາກເສັ້ນທາງຂອງອ້າຍຢູ່ໃນແວດວົງບັນເທີງ ຝາກແຟນຊ່ວຍສະໜັບສະໜູນເຊັ່ນເດີມ. ແຊັກ ເກຣີຍງໄກ ພັກເພື່ອໄປຮຽນຮູ້ວິຊາຕິດຜ້າ ຫາກມີໂອກາດຄົງໄດ້ຮ່ວມງານກັນອີກຄັ້ງ ໃນຮູບແບບພະແນກຕັດເຢັບຊຸດໝໍລຳ. ທັງນີ້ທັງນັ້ນ ທຸກຄົນໄປລາມາໄຫວ້ ຖືກຕ້ອງຕາມຄູບາອາຈານໄດ້ສອນໄວ້ ເດີນເສັ້ນທາງໄຫນຈະມີແຕ່ຄວາມຈະເລີນຮຸ່ງເຮືອງ ໄມ່ຂັດຂ້ອງແຕ່ຢ່າງໃດ ຂໍໃຫ້ໂຊກດີນະຄັບ ຮັກທຸກຄົນ ເຊັ່ນທີ່ເຄີຍຮັກ. ອັນນີ້ເປັນໂພສຂອງພໍ່ຈາ ນົກ ພົງສະກອນ ໄດ້ໂພສເຖິງສິນລະປິນທີ່ຂໍຍຸຕິບົດບາດບົນເວທີສຽງວິຫົກໃນລະດູການນີ້ຄ່ະ. ສ່ວນນ້ອງກ້ອນເມກກໍຕາມທີ່ໄດ້ເວົ້າເຖິງກັນນັ້ນລະຄ່ະ ພີ່ນ້ອງຄ່ະ. ຄລິບນີ້ກໍມາອັບເດດຂ່າວການຂໍຍຸຕິບົດບາດບົນເວທີສຽງວິຫົກຂອງສິນລະປິນຫ້າທ່ານ ໃຫ້ພີ່ນ້ອງ FC ແຟນຄລັບໝໍລຳສຽງວິຫົກໄດ້ຮັບຊາບກັນແຕ່ພຽງເທົ່ານີ້ຄ່ະ. ຂອບຄຸນທຸກການກົດໄລກົດແຊ ທຸກການຕິດຕາມ. ຂໍໃຫ້ທຸກທ່ານໂຊກດີ ມີຄວາມສຸກ ສຸຂະພາບແຂງແຮງ ຢ່າເຈັບຢ່າຈົນ. ສະຫວັດດີຄ່ະ.